ທຳໃຫ້ຄົນເສຍຊີວິດ ຫຼາຍແສນຄົນ ຫຼາຍລ້ານແລ້ວ. ປູຕິນນັ້ນເປັນລ້ານກວ່າແລ້ວມັນນະ ຄົນຢູເຄຣນກໍເປັນແສນແລ້ວ. ທາງຢູເຄຣນເສຍຊີວິດ ຣັດເຊຍຕ້ອງລົ້ມສະຫຼາຍຢ່າງຈົນອີກຫຼາຍປີແນ່ນອນ. ແນ່ນອນແຫຼະ ແລ້ວສົງຄາມໄປກໍຕ້ອງໄດ້ໃຊ້ໜີ້ສົງຄາມ. ບໍ່ແມ່ນງ່າຍເດີ ຊິບໍ່ລົ້ມສະຫຼາຍ. ຂະໜາດວ່າໄປເຮັດເສິກກັບອັຟການິສຖານນະ ຍັງລົ້ມ. ອັນເຈົ້າມີກິນຄູ່ມື້ນີ້ ຍ້ອນອາເມລິກາເຂົ້າໄປລົງທຶນ ຍ້ອນແມັກໂດນັລ ເຂົາເອົາແມັກໂດນັລໄປໃຫ້ສະແຕັກ ເອົາຂອງກິນໄປຈາກຕາເວັນຕົກ. ນີ້ ໃຜກໍຮູ້. ນີ້ ດັ່ງນັ້ນແຫຼະ ຂ້າພະເຈົ້າເດົາໄວ້ແລ້ວລະ ຫຼັງຈາກສົງຄາມຈົບລົງໄປ ປູຕິນຈະຢູ່ຍາກ ຈະຢູ່ບໍ່ໄດ້ ອາດຈະຖືກລອບສັງຫານ ອາດຈະຖືກລອບສັງຫານໄດ້ພີ່ນ້ອງ. ມັນຂ້າຄົນມາຫຼາຍ ເຂົາກໍມີພີ່ມີນ້ອງ ເຂົາກໍມີພັກມີພວກ. ເປົ້າໝາຍຂອງເຂົາກໍວ່າ ບັກປູຕິນ ມຶງເບິດອຳນາດ ມຶງຕາຍ. ຍາມໃດມັນເບິດອຳນາດ ມັນຕາຍ. ດັ່ງບັກທອງລຸນ ບັກສອນໄຊນີ້ແຫຼະ ເບິດອຳນາດຍາມໃດ ມຶງຕາຍ. ມຶງຕາຍ ມຶງເຮັດໃຫ້ຄົນແຄ້ນມຶງເດີ. ຜູ້ໃດສ້າງຄວາມຊົ່ວກໍໄດ້ຊົ່ວນັ້ນແຫຼະ. ດັ່ງນັ້ນໝັ້ນໃຈວ່າ ຢູເຄຣນນັ້ນນະ ເຂົາບໍ່ໄດ້ນັ່ງລໍຊ້າເດ້. ພີ່ນ້ອງຮູ້ຈັກບໍ່? ມັນມີຈະຫຼວດອັນໜຶ່ງ ຈະຫຼວດຂອງອາເມລິກາ. ຂ່າວດ່ວນຈາກລາວລ່າສຸດ ມີຄົນລາວເຈັດຄົນຕິດຢູ່ໃນພູເຂົາອອກມາໄມ່ໄດ້. ລາວທຳໜັງສືຂໍຄວາມຊ່ວຍເຫຼືອຈາກໄທ ແລະ ໄທສົ່ງຄົນໄປເປັນຊາຍແລະຍິງໄປຊ່ວຍ ເຖິງປັດຈຸບັນ 25 ພຶດສະພາຜ່ານມານີ້. ຊາບວ່າເຫຼືອອີກປະມານ 100 ເມັດ ຈະເຂົ້າເຖິງຄົນລາວເຈັດຄົນ. ຜູ້ໃດເຮັດຫຍັງກໍຮັບເອົາຫັ້ນແຫຼະເດີ. ລຸງຈະບໍ່ເວົ້າຫຍັງຕື່ມລະກ່ຽວກັບຄົນລາວເຮົານີ້ນະ. ຜູ້ໃດຢາກໄປລັກສົມບັດກໍໄປລັກໂລດ. ຜູ້ໃດຢາກຂຸດຄຳກໍໄປຂຸດໂລດ. ໄປຂຸດໂລດ ໄປເອົາໂລດ ໄປລັກໂລດ ໄປປຸ້ນໂລດ. ນ້ຳຈະຖ້ວມ ແຜ່ນດິນຊິໄຫວ ດິນຈະຫຼົ່ມ ພູເຂົາຈະຖະຫຼົ່ມ ມັນຈະມາຕາມນັ້ນແຫຼະ ມາຕາມຄວາມສາບແຊ່ງ ຄວາມປາດຖະໜາຂອງຄົນລາວເຮົານີ້ແຫຼະເດີ. ເອົ້າ ບໍ່ເວົ້າຫຍັງຫຼາຍເລື່ອງນີ້ນະ. ໃຜຢາກເຮັດແນວໃດກໍເຮັດ ກ່ຽວກັບບ້ານກັບເມືອງນີ້ເຮັດໄປໂລດ. ຢາກປຸ້ນຊາດ ຢາກເຮັດຂາຍຊາດກໍເຮັດໄປໂລດ. ແລ້ວມັນຈະລົ້ມສະຫຼາຍ ມັນຈະຕົກນະລົກໝົກໄໝ້ນັ້ນແຫຼະ. ມັນຈະຕາຍທັງຢືນນັ້ນແຫຼະພີ່ນ້ອງ. ອັນນີ້ເຮົາໝັ້ນໃຈແລ້ວວ່າ ຄົນຢູເຄຣນນີ້ ພີ່ນ້ອງຮູ້ຈັກບໍ່? ຕອນທີ່ວ່າຂ້າພະເຈົ້າຢາກເວົ້າໂຕນີ້ ຢາກຕໍ່ ມີຈະຫຼວດອາເມລິກາ ຈະຫຼວດແບບຍິງຫັ້ນນະ. ຈະຫຼວດໂຕນີ້ເຂົາຮ້ອງວ່າຫຍັງເກາະ? ອໍ ຈະຫຼວດທີ່ອາເມລິກາບໍ່ໃຊ້ນະ ເຮັດມາແລ້ວຕອນສົງຄາມເຢັນແລ້ວບໍ່ໄດ້ໃຊ້ນະ ເລີຍເອົາໄປໃຫ້ຢູເຄຣນ. ຄິດວ່າມັນບໍ່ໄດ້ຜົນແລ້ວ ມັນເກົ່າແລ້ວ. ສະກາຍຮອກ ສະກາຍຮອກ ປະມານວ່າຊື່ວ່າສະກາຍຮອກນີ້ແຫຼະ. ລຸງວິເຄາະເລື່ອງຈີນກັບອາເມລິກາໄດ້ຖືກຕ້ອງ ຜົມກໍເຊື່ອເໝືອນທີ່ລຸງພູດຄັບ. ຂອບຄຸນມາກຄັບ. ດັ່ງນັ້ນພີ່ນ້ອງ ໃນເມື່ອວ່າອາເມລິກາເອົາສະກາຍຮອກນີ້ໄປໃຫ້ ວ່າມັນບໍ່ທັນສະໄໝແລ້ວ ມັນຍິງໄດ້ແຕ່ລະດັບຕ່ຳ ມັນບໍ່ໄດ້ໄປລະດັບສູງ ເອົາໄປໃຫ້ຢູເຄຣນ. ຢູເຄຣນໄປຄົ້ນພົບພິເສດ ເລື່ອງໂຕນີ້ ອາເມລິກາເຂົາບໍ່ໄດ້ພັດທະນາຕໍ່ເດ້. ຢູເຄຣນໄປໄດ້ໂຕນີ້ໄປແລ້ວ ເຂົາບໍ່ຢູ່ລ້າເດ້. ເຂົາໄປຄົ້ນເບິ່ງອັນໃດເປັນອັນໃດ ເຂົາໄປພົບຈຸດພິເສດ ຈາກຂອງທີ່ອາເມລິກາຖິ້ມນະ ກາຍເປັນວ່າຢູເຄຣນພັດທະນາຂຶ້ນມາ ຈົນອາເມລິການີ້ງົງເລີຍ ໄມ່ໜ້າເຊື່ອເລີຍ. ຈະຫຼວດສະກາຍຮອກນະຟາດ ສາມາດຍິງອັນນັ້ນນະ ສະປຸດນອກ ປຸດນິກ ຣັດເຊຍໄດ້. ມາເຮັດຈັ່ງໃດ? ຢູເຄຣນໄປເສີມ ເຂົາຮ້ອງເສີມເມມົວຂອງມັນ ເສີມອັນນັ້ນ ໂລຊິຊຽນໃໝ່ ປ່ຽນໂລຊິຊຽນໃໝ່ໃຫ້ ແລະ ເອົາເທັກນິກໂຕເກົ່ານັ້ນມາ ມາພັດທະນາ ກາຍເປັນດັບດີຈົນອາເມລິກາອາດຈະຂໍຊື້ຄືນພຸ້ນແຫຼະ ຢາກຂໍຊື້ເທັກນິກ ເທັກໂນໂລຢີນີ້ຄືນພຸ້ນໃດ໋. ຢູເຄຣນນີ້ເກັ່ງໃດ໋ ເປັນຊາດທີ່ວ່າເອົາຫຍັງມາປະຍຸກໄດ້. ຄິດວ່າໂດຣນເຮົາໄປຍິງຫຼິ້ນນີ້ນະ ໂດຣນເດັກນ້ອຍຫຼິ້ນນີ້ ຫຼານຂ້າພະເຈົ້າຊື້ມາແລ້ວຫຼິ້ນນີ້ນະ ບິນຂຶ້ນໄປຫຼິ້ນນະ ເຂົາສາມາດມາເຮັດລົບສົງຄາມໄດ້. ສະດີພົນ ມັນບໍ່ແມ່ນຖ້ຳເດີລຸງ ແມ່ນເໝືອງທີ່ຈີນເຂົາຂຸດຄົ້ນເອົາແຮ່ທີ່ຕິດນະ ຈີນເປັນຄົນຈ້າງເຂົາໄປ. ເປັນຫຍັງບໍ່ໃຫ້ຄົນຈີນມັນເຂົ້າ ເຂົາໄປຫຍັງຄົນລາວ? ນັ້ນລະ ແນວໃດກໍຢ່າແຫຼະ ຖືວ່າໄປທຳລາຍທຳມະຊາດ ມັນບໍ່ແມ່ນຖ້ຳເນາະ ມັນແມ່ນຂຸດຄົ້ນເນາະ ໄປເຈາະເປັນເໝືອງແຮ່ເນາະ. ດັ່ງນັ້ນ ຢູເຄຣນນີ້ໜ້າເຫຼືອເຊື່ອ ທີ່ວ່າພັດທະນາສະກາຍຮອກນັ້ນນະ ທີ່ອາເມລິກາຖິ້ມແລ້ວນະ ບໍ່ໄດ້ໃຊ້ນະ ເອົາໄປໄວ້ໃນຄັງໃນສາງຫັ້ນນະ ເປັນຫຼາຍໆລ້ານລະພັນກະບອກ. ແຕ່ຢູເຄຣນເອົາມາແລ້ວ ມາປະຍຸກ ມາຜະລິດ ມາຄົ້ນຄວ້າ ມາສຶກສາ ກາຍເປັນອາວຸດທີ່ທັນສະໄໝ ກາຍເປັນອາວຸດທີ່ດີ. ໃຊ້ຈັດການກັບຈະຫຼວດໄດ້ ໃຊ້ຈັດການກັບຍົນໄດ້ ເຄື່ອງບິນຣັດເຊຍເຂົ້າມາໃກ້ຕົກແຫວມເລີຍ ເພາະວ່າເອົາເທັກໂນໂລຢີໃໝ່ ເຂົາຮ້ອງວ່າ ຢູເຄຣນສາມາດຊື້ໄດ້ ອັນນັ້ນນະ ເລື່ອງຊິບ ເລື່ອງເມມົວ ທັນສະໄໝທີ່ສຸດ ເອົາມາ ເພາະວ່າສະກາຍຮອກສະໄໝເກົ່ານະ ມັນບໍ່ທັນສະໄໝ ສະໄໝເກົ່າຄອມພິວເຕີມັນກໍບໍ່ແຮງ. ບາດນີ້ຢູເຄຣນມາປ່ຽນຄອມພິວເຕີໃໝ່ ປ່ຽນສະໝອງມັນໃໝ່ ແລ້ວກໍປ່ຽນພັດທະນາເລື່ອງຄວາມຄິດເອໄອເຂົ້າໄປຕື່ມ ສາມາດຍິງຈະຫຼວດທີ່ຣັດເຊຍສ້າງຍິງມານະ ແລ້ວສາມາດຍິງຮອດອັນຈະຫຼວດຄຣູສຂອງອາເມລິກາ. ອາເມລິກາຍິງຈະຫຼວດຄຣູສໄປນີ້ ຢູເຄຣນສາມາດຍິງຕົກໄດ້ ໃຊ້ສະກາຍຮອກຫັ້ນຍິງ. ທຳມະດາຈະຫຼວດໂທມາຮອກຫັ້ນນະ ຂອງອາເມລິການີ້ແມ່ນໃຜຍິງບໍ່ໄດ້ ມັນບໍ່ຕົກ ບໍ່ມີໃຜທຳລາຍມັນໄດ້. ແຕ່ວ່າຢູເຄຣນໄປເອົາສະກາຍຮອກນີ້ມາສາມາດທຳລາຍໂທມາຮອກອາເມລິກາໄດ້. ເຂົາຍິງ ໃຫ້ອາເມລິກາຍິງໂທມາຮອກຂຶ້ນໄປ ແລ້ວຢູເຄຣນຈັດການໄດ້. ນີ້ເປັນບົດບາດທີ່ຢູເຄຣນນັ້ນເຂົານຳໜ້າດຽວນີ້ນະ. ຈາກປະເທດນ້ອຍໆ ສາມາດຈາກໂຕໝານ້ອຍໆ ຈາກໂຕສັດນ້ອຍໆ ທຳລາຍຊ້າງໄດ້ພີ່ນ້ອງ. ຣັດເຊຍຄືຊ້າງ. ນີ້ແຫຼະ ໂລກກຳລັງປ່ຽນໄປ. ຄົນລາວເຮົານີ້ໃຫ້ຄິດຕັດສິນໃຈມັນຖືກເດີ. ເຮົາເຂົ້າຂ້າງໃຜ? ເຂົ້າຂ້າງອາເມລິກາ, ເຂົ້າຂ້າງຍີ່ປຸ່ນ, ເຂົ້າຂ້າງໂລກເສລີ. ຢ່າໄປເຂົ້າຂ້າງຜະເດັດການຄອມມູນິດເດັດຂາດ ພວກລູກຫຼານໃນປະເທດ. ຖ້າຢາກມີຊີວິດຕໍ່ໄປ, ຖ້າຢາກມີອະນາຄົດຕໍ່ໄປ, ຕ້ອງສຶກສາເລົ່າຮຽນພາສາອັງກິດ, ຕ້ອງຕັ້ງໃຈຮ່ວມໄມ້ຮ່ວມມືກັນກັບລາວໃນລາວນອກ ເປັນໜຶ່ງດຽວກັນ ເພື່ອປົກປັກຮັກສາຊາດ ແລະ ແຜ່ນດິນ, ປົກປັກຮັກສາລູກຫຼານຂອງເຮົາໃນປະເທດລາວຕໍ່ໄປເດີລູກຫຼານເດີ. ມື້ນີ້ມາໃຫ້ຂ່າວເທົ່ານີ້, ຈະຂໍຈົບເທົ່ານີ້ເນາະ. ພົບກັນໃໝ່ໃນມື້ອື່ນ. ແລ້ວກະຜູ້ໃດທີ່ບໍ່ທັນຢາກນອນ ກໍຢ່າຟ້າວໄປ, ລຸງມີເພງໃໝ່ຫຼາຍເດ້ມື້ນີ້ນະ. ຈະເອົາມາເປີດສູ່ຟັງ. ມີເພງໃໝ່ຫຼາຍຢູ່.